ཨ་ལ་ལ་ལ། སྒོ་སྲུང་རྡོ་སྐས་འདི་ཡང་ངོ་མ་ཟིག་རེད་གི། འབུ་སྲིན་འདི་གཉིས་ཀ་བསད་བཏང་ན་ཆི་མོ་ཟིག་བྱེད་མ། ང་གཉིས་ཀ་འབུ་སྲིན་མིན་ཡ། ང་གཉིས་ཀ་མྱི་ཡིན། ཟ་མི་ཉན་ན་ངའི་བྲག་ཁ་ནས་གཡུག་ཨེ་འཇོག། སྡོད་སྡོད་སྡོད་སྡོད། ཁྱེད་གཉིས་ཀས་ཟ་མ་ཞིམ་པོ་ཟ་ན་འདོད་ནི་མིན་ནི། ང་གླིང་དཀར་སྟོད་གི་བྱ་མ་ཆེས་དགའ་བོ་ཡིན། ཁྱེད་གཉིས་ཀས་མྱི་ཚེ་འདི་ཟོས་མ་མྱོང་ནི་གི་ཟ་མ་ཞིམ་པོ་བསྐོལ་ཡ། ཨོ། ཟ་རྒྱུ་ཞིམ་པོ། ཁྱོས་ངོ་མ་ཟེར་གོ་ནི། འདན་མ། ཁྱོས་ཟ་མ་བསྐོལ་རྒྱུ་གང་ནས་སྦྱངས་ནི། ངས་ཟ་མ་བསྐོལ་མི་ཤེས། ངས་ཁི་གཉིས་ང་མགོ་སྐོར་གོ་ནི་ཡ། ཡ། གན་དྲ། ངས་བྲོ་བ་ཅིག་ལྟ་ར། ཨ་ཡ། འདི་བྲོ་བ་ངོ་མ་ཅིག་བཙོག་པ། འུ་གཉིས་ཀ་ཐར་ས་ཡོད་རྒྱུ་མ་རེད། ཨ་རེ་མ། ངོ་མ་ཞིམ་གི། འདན་མ། བུ་གེ་སར། ཧོར་གི་ལྕགས་མཁར་སྒོ་མེད་འདིའི་སྟེང་ང་འགོ་ཐུབ་ནི་མ་རེད། ཁྱེད་ཐབས་གཞན་པ་ཟིག་འཐེན་དགོ་ནི་རེད། ང་ངེས་པར་དུ་མཁར་ནང་འགྱོ་དགོ། སློབ་དཔོན་ཁྱེད་ཀྱིས་འདི་ནས་ཐར་རྒྱུ་གི་ལུང་བསྟན་ཟིག་གནང་རོགས། མགར་བཟའ་ཆོས་སྒྲོན་ཟེར་ནི་བུ་མོ་ཟིག་གྲོགས་ག་ཁུར་ར་ད་ཁྱོད་ཧོར་ལྕགས་མཁར་སྒོ་མེད་ནས་ཐར་ཐུབ་བ། མགར་བཟའ་ཆོས་སྒྲོན་ཟེར་གོ་ནོ་དེ་བཙལ་གི་གང་ཟིག་ག་འགྱོ་དགོ། ཁ་ཏ་ནག་ཆུང་། འདི་མོ་ཟིག་ཆི་ཡེ། དོན་ངོ་མ་དོན་དག་ཆི་ཟིག་བཏང་ནི་རེད། རྒྱལ་བོ་རྣམ་པ་ཚོ། ངས་གོ་ནོ་ཡིན་ན། འུ་ཟོ་ཧོར་དྲ་གླིང་གི་བར་གི་འགག་སྒོ་དགུ་བོ་མྱི་ཟིག་གིས་གཏོར་བཏང་ཟིག་ཟེར་གི་ཡ། དེ་མོ་དཔེ་ཟིག་ཆི་བོ། ཁྱེད་འགག་སྒོ་དགུ་བོ་དེ་མྱི་གཞན་པ་གཅིག་གིས་ར་གཏོར་མི་ཐུབ་ཟེར་ཡོད་ནི་མིན་ནི། རྒྱལ་བོ་ལགས། འདི་ཡར་བལྟས་ཡོང་ན་འགག་སྒོ་གཏོར་མཁན་གི་གླིང་གི་མྱི་དེ་མྱི་ཕལ་བ་ཟིག་མིན་ནོ་ད་ཁོ་ཐག་རེད་ཡ། ངོ་མ་སྡར་མ་ཟེར་ནོ་རེད། གླིང་གི་མྱི་གཅིག་གིས་ཁྱོད་ཁྲི་ཐོག་ནས་ཡར་གི་བཞག་བཏང་ད། ཉིན་ནག་གསུམ་གི་གཞུག་ནས་ངས་གླིང་གི་མྱི་དེ་གཉིས་ཀ་ཆེད་ལས་འདེད་ཡོང་རྒྱུ་ཡིན། སེང་ཆེན་རྒྱལ་བོ་ལགས། སློབ་དཔོན་གི་ལུང་བསྟན་ཁ་མི་གསལ་ནོ་ཆི་ཟིག་རེད། རང་ང་མྱི་ཟིག་གི་མྱིང་བཤད་དང་། འུ་གཉིས་ཀ་དེ་གང་ང་བཙལ་གི་འགྱོ་དགོ་ནི་རེད། རེད་ཡ། འདི་ངོ་མ་དོན་དག་དཀའ་མོ་ཟིག་རེད། འདི་ཕྱོགས་ན་བུ་མོ་ཟིག་ཡོད་གི། འུ་གཉིས་ཀ་འགྱོ་མི་དགོས་ཅིག་འདྲི། ཨོ། བུ་མོ་ཁྱོད་སྐྲག་མི་དགོ། ང་གཉིས་ཀ་ལམ་འགྱོ་བ་ཟིག། ཁྱེད་གཉིས་ཀ་གླིང་དཀར་སྟོད་ནས་ཡོང་ནི་མིན་ན། ཨོ། མིན་མིན་མིན། ང་གཉིས་ཀ་ཁྱིམ་མེད་ནི་ལམ་འགྱོ་བ་གཉིས། དེ་ཡོང་ན་ང་མགར་བཟའ་ཆོས་སྒྲོན་གི་ར་མོ་གི་མི་རིགས་རེ་ཡོད་ཟིག་ག། ཁྱོད་མགར་བཟའ་ཆོས་སྒྲོན་ཡིན་ནི། ཨོ་ལེ། མགར་བཟའ་ཆོས་སྒྲོན། ད་ཅི་ཆུ་འགྲམ་ནས་ཁྱོས་ང་གཉིས་ཀ་གླིང་ནས་ཡོང་ནི་ཨེ་ཡིན་ཟེར་འདྲི་དོན་ཆི་ཟིག་ཡིན་ནི། ཁྱེད་གཉིས་ཀས་ཤེས་ནི་མ་རེད། ངའི་ཞི་མོ་འདི་མོ་བཏབ་ན་འཆུག་རྒྱུ་ཟིག་མེད། དེ་ཡི་ད་མོས་མདང་དགོང་མོ་ཟིག་བཏབ་བས་གླིང་གི་དཔའ་རྟུལ་གཉིས་ཧོར་ར་འོང་རྒྱུ་རེད་ཟེར་གི། དེ་ཡི་ད་ཁྱེད་གཉིས་ཀ་གླིང་གི་མྱི་རེད་འདོད་བཏང་ནི་མིན་ནི། ཡ། སློབ་དཔོན་རིན་པོ་ཆེ་གིས་མགར་བཟའ་གྲོགས་ཁུར་ར་རྐྱེན་ངན་འདི་ནས་ཐར་ཐུབ་བ་ཟེར་ནི་མིན་ནི། འུ་གཉིས་ཀས་ད་རུང་འདི་ནས་ཆ་མ་ཟིན་འདུག་དགོ་ནོ། ཉི་མ་འགའ་བརྟག་དཔྱད་ལ་བཏང་སྟེ་བྱེད། ཡ་ཡ་ཡ། ཡོང་ལ། མགར་བཟའ་ཆོས་སྒྲོན། གླིང་གི་མྱི་གཉིས་ཧོར་གི་ས་ཆ་ཐོན་ནོ་གི་ཟེར་གི། ཉེ་ལམ་ཁྱེད་ཀ་མྱི་ཆ་མེད་འདྲ་ཨེ་ཡོང་ཐལ། མ་ཡོང་ཐལ། ཡ། ཆོ་ཆོ་ཆོ་ཆོ། ད་ཁྱེད་གཉིས་ཀ་ཤོག་ར་ཆོག་གི། ཁི་ཟོ་བོ་ཐལ། འཛམ་གླིང་གེ་སར་རྒྱལ་བོ་གུས་ཕྱག་འབུལ། ཁྱོས་ང་ཡིན་ནོ་ཆི་ཟིག་གིས་ཤེས་ནི། ངི་མོ་ གི་ནང་ང་ཁྱེད་གཉིས་ཀ་གླིང་ནས་ཡོང་བ་ཟེར་བ་བོ་གི། ཁྱེད་ང་གཉིས་ཀ་རོགས་ད་དུང་ཧོར་གྱི་ཆ་མ་ཧ་བའི་འབྲུག་མོ་སྐུ་སྲོག་སྐྱོབ་རོགས་ཡེ་ཐུབ། མན་ཆུང་ངས་རྒྱལ་བོ་ཁྱེད་ཀ་ཤི་རི་ཡེ་རོགས་ཡེ་རྒྱུ་དམ་བཅས་ཡོད། ཁྱེད་ང་གཉིས་ཀ་མཁར་ནང་ཁྲིད་ལ་ཐུབ། དེ་ང་ཐབས་གི་ཡོད། གཡག་འདི་གསུམ་པོ་གུར་དཀར་ནག་སེར་གསུམ་གི་བླ་སྲོག་རེད། གཡག་འདི་ཆོ་གསུམ་པོ་ག་ར་རྫོགས་ཡག་བྱེད་དང་ར་ད་ཁིར་ཆོ་ཅང་ར་མོ། གཡག་སེར་བོ་འདི་ངའི་འདུལ་སྐལ་ཡིན། གེ་སར་རྒྱལ་པོ་ཁྱེད་སེམས་ཆུང་ཡེ་དགོ། མ་རྩ་ས་ཟིག་མེད་དྲ། གུར་དཀར་རྒྱལ་པོ་གི་བླ་སྲོག་མ་རྙེད་ད། གུར་སེར་དྲ་གུར་ནག་གི་བླ་སྲོག་གཉིས་ཀ་ཐུག་བཏང་ནི་རེད། ད་ནས་བློས་ད་ཨ་ཟེ་ལོག་ན་ལ་བའི་གུར་དཀར་དུ་ན་ཆོག་ནི་རེད། རྒྱལ་པོ་ཐུགས་རྒྱལ་མ་བཞེངས། རྒྱལ་པོ་ཉིད་ཀྱི་སྙུང་གཞི་ཆི་ཟིག་ཡིན་འདུག་ང་ཚོས་ངོ་མས་མི་ཤེས་གི། མགར་བཟའ་ཆོས་སྒྲོན་གིས་རྒྱལ་པོ་དོན་དག་གལ་ཆེན་ཟིག་ཡར་ཞུ་ཆོག་གི་ཟེར་གི། མོ་ནང་ང་ཡོང་གི་ཞོག། ཁྱེད་ཚོ་ཚང་མ་མར་ར་སོང་།